ຊົງໄດ້ສາວົກສາສະດາ ປະຕິບັດມາ ແຕ່ອົງສົມເດັດພະຄະວັນ ເຫັນແຈ້ງກະເທື່ອເສັດສັນ ລຸທາງທີ່ອັນ ລະງັບລະດັບທຸກໄພ ໂດຍສະເດັດພະຜູ້ຕັດໄຕ ປັນຍາຜ່ອງໃສ ສະອາດແລະປາສະຈາກມົວໝອງ ເຮີ້ງຫ່າງທາງຂ້າສຶກຟອງ ບໍ່ມີລຳພອງ ດ້ວຍກາຍແລະວາຈາໃຈ ເປັນເນື້ອນາບຸນອັນໄພ ລ້າງແດ່ໂລໄພ ແລະເກີດພິບູນພູນພົນ ສົມຍາອາລົດທົດສະພົນ ມີຄຸນອະນົນ